ໃນທີ່ສຸດລູກສາວອາລິສກໍຄືເຮັດໄດ້ຕາມກຳນົດເວລາທີ່ທີມງານກຳນົດໄວ້ໃຫ້ເນາະ ແລ້ວກໍລູກຄ້າເລືອກຮູບເປັນທີ່ຮຽບຮ້ອຍແລ້ວ. ຄວາມກັງວົນກໍຄືລົດໄປແດ່ 20% ແລະ ອີກ 80% ກໍຄືມາຢູ່ມື້ນີ້ແຫຼະ ມື້ທີສາມ ມື້ທີ່ຈະຕ້ອງເຂົ້າສາກຖ່າຍວິດີໂອ ຖ່າຍໂຄສະນາທີ່ແບບເປັນຈິງເປັນຈັງ ເປັນເລື່ອງເປັນລາວ ກອງຖ່າຍທຳຄືຫຼາຍຄົນແຮງທຸກຄົນ ແລະ ຄືຕ້ອງຕື່ນມາຕັ້ງແຕ່ 4 ໂມງເຊົ້າ ເພື່ອຈະເດີນທາງມາທີ່ກອງຖ່າຍທຳນີ້ເນາະ. ແລ້ວກໍອາລິສນັ້ນຍັງບໍ່ທັນໄດ້ຕື່ນນອນ ແບບຫອບກັນມາທັງຫຼັບຫັ້ນເລີຍ. ສາກທຳອິດກໍຄືອາລິສກັບແມ່ຈະຖ່າຍນຳກັນກ່ອນເນາະ ປ້າໆກໍຈະແຕ່ງໜ້າເຮັດຜົມຖ້າເພື່ອເຂົ້າສາກຕໍ່ໄປ. ແລະ ມື້ນີ້ອາລິສກໍບໍ່ເຫງົາປານໃດເນາະ ເພາະວ່າເພິ່ນມີໝູ່ໃໝ່ຊື່ວ່ານ້ອງເຊີລິນເນາະ ກໍມາຫຼິ້ນນຳກັນ ແລ້ວກໍມີບັນດາເອື້ອຍໆທີ່ເພິ່ນຈະມາເປັນພີ່ລ້ຽງຊ່ອຍດູແລ ເພິ່ນກໍເທກແຄອາລິສເປັນຢ່າງດີ. ໃນລະຫວ່າງທີ່ປ້າໆເຂົ້າສາກ ເພິ່ນກໍມາໃຫ້ກຳລັງໃຈອີກໄດ໋. ສ່ວນສາກນີ້ກໍແມ່ນອາລິສເຂົ້າສາກກັບໝາມີເນາະ ແຕ່ວ່າປ້າໆຫັ້ນນະໄດ້ລັກຖ່າຍເອົາ ເພາະວ່າຄັນເພິ່ນເຫັນປ້າໆແລ້ວເພິ່ນໄຫ້ ເພິ່ນບໍ່ໃຫ້ຖ່າຍ. ສາກສາມຄົນພໍ່ແມ່ລູກກິນເຂົ້າແບບມີຄວາມສຸກ ສາກນີ້ກໍຄືຜ່ານພົ້ນໄປໄດ້ດ້ວຍດີ ແລະ ຕອນນີ້ກໍຄືຊີນສຳຄັນ ຊີນທີ່ແມ່ແບບວ່າລຸ້ນແຮງ ເພາະວ່າອາລິສນະຕ້ອງເຂົ້າສາກຄົນດຽວ ແລະ ເປັນຕອນທີ່ແບບໂຄສອັບເນາະ ໃຫ້ເຫັນເຖິງຄວາມຫອມຄວາມແຊບຫັ້ນນະ. ດຽວຊິໃຫ້ໄປເບິ່ງບັນຍາກາດໂຕຈິງ. ຈະທຳໃຫ້ມັນຂາວຂຶ້ນ ຫອມ ໜຶ່ງ ສອງ ສາມ ສອງ ສາມ ໄມ່ເປັນໄລ ຖ່າຍໄປເລີຍ. ເກັ່ງມາກ ຫຼັບຕານານໆ ຫຼັບຕານານໆ ພ້ອມນະ ຫຼັບຕານານໆນະ ຫຼັບຕາໄວ້ເລີຍ ໜຶ່ງ ສອງ ສາມ ຫອມ ຫຼັບຕານະ ພ້ອມ ໜຶ່ງ ສອງ ສາມ ໄຫນລອງຫຼັບຕາຊິລູກ ຫຼັບຕາໄດ້ໄໝ? ຍາກ ໜຶ່ງ ສອງ ສາມ ຫອມສຸດໆ ສອງ ສາມ ເກັ່ງລູກເກັ່ງ ອີກບາດໜຶ່ງ ອີກບາດໜຶ່ງ ໄດ້ແລ້ວ ໄດ້ແລ້ວ ອີກບາດໜຶ່ງ ໄປ ເອີ ເກັ່ງ ຍິ້ມເຍີະໆ ໄຫນຍິ້ມໃຫ້ພີ່ດູໜ່ອຍ ເອີ ຍິ້ມແບບນັ້ນເລີຍລູກ ໜຶ່ງ ສອງ ສາມ ເອີ ເກັ່ງ ຕົບມື ເກັ່ງ ໜຶ່ງ ສອງ ສາມ ອ້າວ ໂອ້ຍ ຍິ້ມ ເກັ່ງ. ກໍຄືແມ່ນີ້ນະເຊຍສຸດໃຈ ພໍຈົບສອງສາກສອງຊີນນີ້ນະ ບອກເລີຍວ່ານ້ຳຕາແມ່ນະກໍຄືໄຫຼ ດ້ວຍຄວາມທີ່ແບບປຶ້ມໃຈທີ່ເຫັນລູກສາວເຮັດໄດ້ ແລ້ວກະມັນຄາຍຄວາມກັງວົນໃນໃຈຫັ້ນນະ ວ່າລູກເຮົາຊິເຮັດໄດ້ບໍ່. ໃນທີ່ສຸດກໍຄືລູກສາວອາລິສເຮັດໄດ້ຄົບທຸກສາກທຸກຊີນ. ແລະ ສຳລັບໃຜທີ່ວ່າເບິ່ງວິດີໂອມາຮອດນີ້ ກໍຝາກເປັນກຳລັງໃຈໃຫ້ລູກສາວອາລິສ ແລ້ວກະເປັນກຳລັງໃຈໃຫ້ຄອບຄົວເຮົາແດ່ເນາະ ກັບການຮັບບົດບາດໃໝ່ເປັນພຣີເຊັນເຕີຂອງລົດດີນັ້ນເອງ. ດຽວວິດີໂອໂຄສະນາ ແລ້ວກະພາບງານອີເວັນເປີດໂຕວັນທີ 17 ເດືອນ 5 ທີ່ຜ່ານມານີ້ເນາະ ດຽວຈະເອົາລົງມາໃຫ້ເບິ່ງຕື່ມອີກ ບັນຍາກາດພາຍໃນງານເປັນແນວໃດ ຫຼືໃຜທີ່ໄປເຫັນໂປສເຕີເນາະ ເຫັນປ້າຍບິລບອດ ໄດ້ເບິ່ງໂຄສະນາເຮົາແລ້ວ ກະແຄັບ ຫຼືວ່າຄອມເມັນມາໃຫ້ກັນເບິ່ງແດ່ເດີ. ສ່ວນມື້ນີ້ກໍຄືຈົບພາລະກິດສາມມື້ເນາະ ປິດຈັອບຕາມກຳນົດເວລາ.